ምጽዋተ ሰደድ ስእን ዕዳየ ውስነ ኩለ ቀቲል አንጸራረ መርገም ንጽሖ ኀበያ ለበረከት ወትርሐቅ እምኔሁ ወለብሳ ለመርገም ከመ ልብስ ወባአ ከመ ማይ ውስተ አማቱ ወከመ ቅብእ ውስተ አዕጽምቲሁ ወትኩኖ ከመ ልብስ ዘይትዐጸፍ ወከመ ቅንዓት ዘይገንዝ ዘልፈ። ዝግብር እለ ያስተዋድዩ ኀበ እግዚአብሔር ወእለ ይነብቡ እኩየ ላዕለ ነፍስየ። አንተሰ እግዚኦ እግዚእየ ግበር ሣህልከ ላዕሌየ በእንተ ስምከ እስመ ሠናይ ምሕረትከ። አድኅነኒ እስመ ነዳይ ወምስኪን አነ። ወሀለውኩ ከመ ጽላሎት ዘኀለፈ ወደክመኒ ብረክየ በጾም ወአንሰ ተጽዕልኩ በኀቤሆሙ አኒ እግዚኦ አምላኪየ ወያእምሩ ከመ ርእይት ዛቲ። አንተሰ እግዚኦ ምሕረከ። እሙንቱሰ ይረግሙ ወአንተ ባርክ። ይትኀፈሩ እለ ይትነሥኡ ላዕሌየ። ወገብርከሰ ይትፌሣሕ። ወይትፌሥሑ ኀፍረተ ወኀሣረ ወይቀሥፍዋ ከመ ዐጽፍ ለኃጢአቶሙ። እገኒ በአፉየ ለእግዚአብሔር ትንፋሬ። ወእሴብሖ ማእከለ ብዙኅ። እስመ ቆመ በማዕደላይ። ከመ ያድኅና ለነፍስየ እምእለ ወረድዋ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ብእሲ ዘሖረ በምክረ ረሲዓን ለይሁዳ ውሉዱ በሉ። ለይሁዳ ውሉዱ ወይከውን ዘርኡ ውስተ ጽንዓ ውስተ ምድር። ለይሁዳ ውሉዱ ወውሉደ ውሉዱ ትውልደ ጻድቃን ይትባረኩ። ለይሁዳ ውሉዱ ወውሉደ ውሉዱ ክብር ወብዕል ውስተ ቤቱ። ለይሁዳ ውሉዱ ወውሉደ ውሉዱ ወጽድቁኒ ይነብር ለዓለመ ዓለም። ለይሁዳ ውሉዱ ወውሉደ ውሉዱ ሰላም ብርሃነ ተረዓም ውስተ ጽልመት። ለይሁዳ ውሉዱ ወውሉደ ውሉዱ ደምሰስ። መሐሪ ወመስተሣህል እግዚአብሔር። ለይሁዳ ውሉዱ ወውሉደ ውሉዱ ጽና። ድሓር ሕጂ ይኮነ። ብእሲ መሐሪ ወመስተሣህል። ወይዕቅብ ቃሎሙ ውስተ ፍትሕ። ወይዕቅብ ቃሎሙ ውስተ ፍትሕ። ወይትሀወክ ለዓለም። ወይትሀወክ ለዓለም። ፍካሬ ዘጻድቃን ፍካሬ ዘጻድቃን ወዘኃጥኣን። ዘዳዊት ሃሌሉያ። ወዘይኩን ለይሁዳ ውሉዱ ወዘሖረ በምክረ ረሲዓን። ይሁዳ ወለውሉዱ ይደምሰስ። ወዘኢነበረ ውስተ መንበረ ጻድቃን። ዘዳእሙ ሕገ እግዚአብሔር ሥምረቱ። ወዘሕጎ ያነብብ መዓልተ ወሌሊተ። ይሁዳ ወለውሉዱ ይደምሰስ። ወይከውን ከመ ዕፅ ዘትክልት ኀበ ማይ። ይሁዳ ወለውሉዱ ይደምሰስ። ትስዕር ብዝኀ በጊዜሃ። ይሁዳ ወለውሉዱ ይደምሰስ። ወቈጽላኒ ኢይትነገፍ። ይሁዳ ወለውሉዱ ወኵሎ ዘገብረ ይፌጽም። ይሁዳ ወለውሉዱ አኮ ከመዝ ኃጥኣን አኮ ከመዝ። ይሁዳ ወለውሉዱ ይደምሰስ። ዳእሙ ከመ መሬት ዘይገፎ ነፋስ እምገጸ ምድር። ይሁዳ ወለውሉዱ ይደምሰስ። ወእንተዝ ይትነሥኡ ነፍሳት ወእንተዝ ይትነሥኡ ኃጥኣን እምድር። ይሁዳ ወለውሉዱ እስመ የአምር እግዚአብሔር። እስመ የአምር እግዚአብሔር ፍኖቶሙ ለኃጥኣን። ይሁዳ ወለውሉዱ ወፍኖቶሙሰ ለኃጥኣን ትጠፍእ።